ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܡܢܘܟܘܢ ܝܠܗ ܪܒܝܬܐ ܦܠܘܪܝܢܐ. ܒܬ ܗܘܚ ܥܡܘܟܘܢ ܡܢ ܣܕܪܐ ܬܡܝܢܝܐ ܘܟܘܪܣܐ ܬܪܝܢܐ، ܝܠܗ ܗܘ ܕܡܫܪܐ ܡܢ ܦܣܘܩܐ ܕܫܥܝܐ. ܐܝܬܠܢ ܦܣܘܩܐ ܕܫܥܝܐ ܝܠܗ ܡܘܙܓܐ ܕܐܐܪ، ܚܒܫ ܥܠ ܬܠܬܐ ܣܗܡ̈ܐ ܡܝܐ ܓܘ ܗܘܐ ܡܘܙܓܐ ܕܐܐܪ ܥܠ ܥܢܐ، ܘܐܝܬܠܢ ܚܫܒܬܐ ܕܡܘܙܓܐ ܕܐܐܪ. ܒܬ ܐܬܚ ܡܢܗܪܚ ܟܠ ܚܕ ܡܢ ܣܗܡܐ ܕܐܬܐ ܓܘ ܦܣܥܝܬ̈ܐ ܐܬܝܢ̈ܐ. ܐܝܬܠܢ ܣܗܡܐ ܩܕܡܝܐ ܝܠܗ ܡܝܐ ܓܘ ܗܘܐ. ܡܝܐ ܓܘ ܗܘܐ ܣܗܡܐ ܕܝܢ ܕܚܒܫ ܒܬ ܡܢܗܪ ܡܚܘܝܢܐ ܕܥܒܕܐ ܝܠܗ ܡܢܗܪ ܕܐܟܝ ܙܝܥ ܡܝܐ ܥܒܪ ܕܪܬܐ ܕܡܝܐ، ܐܕܫܢ ܕܐܟܝ ܬܥܒܕܝ ܪܛܝܒܘܬܐ ܦܚܡܝܬܐ ܒܕܪܓܐ ܕܚܡܝܡܘܬܐ. ܪܛܝܒܘܬܐ ܝܠܗ ܐܬܝܬܐ ܡܢ ܕܪܓܐ ܕܚܡܝܡܘܬܐ ܘܗܘܓܢܬܐ ܘܠܘܬܐ، ܒܬܪ ܗܕܟ ܕܝ ܐܬܚ ܒܘܬ ܕܪܬܐ ܕܡܝܐ. ܐܝܬܠܢ ܫܡܐ ܚܝܢܘܬܐ ܒܝܢ ܢܘܩܙܐ ܕܪܡܙܐ ܘܠܘܬܐ. ܘܡܢܝ ܠܬܠܬܐ ܐܕܫ̈ܐ ܡܢ ܥܝܒ̈ܐ. ܬܚܒ ܐܪܒܥܐ ܐܣܟܝܡ̈ܐ ܡܢ ܢܚܬܬܐ. ܡܝܐ ܓܘ ܗܘܐ. ܐܝܬܠܢ ܒܬ ܐܬܚ ܠܐܟܐ ܡܘܙܓܐ ܕܐܐܪ، ܡܐ ܝܠܗ ܡܢܕܝ ܡܢܝ ܕܡܘܙܓܐ ܕܐܐܪ، ܡܐ ܝܠܗ ܦܘܪܡܐ ܐܬܝ ܡܘܙܓܐ ܕܐܐܪ، ܗܘ ܬܟܠ ܥܠ ܡܘܙܓܐ، ܥܠ ܡܘܙܓܐ ܕܚܒܫ ܝܢ ܡܛܪܐ، ܝܢ ܫܒܘܥܐ مثلا ܕܐܬܐ ܡܘܕܝ ܚܒܫ ܐܪܐ ܒܬ ܐܬܐ ܡܛܪܐ، ܝܢ ܬܠܓܐ ܡܬܚ. ܐܝܐ ܝܠܗ ܟܠܝܬܐ ܒܘܬ ܟܠ ܐܝܟܢܘܬܐ ܐܝܬܠܢ ܡܘܙܓܐ ܕܐܐܪ، ܗܘ ܬܟܠ ܥܠ ܕܪܓܐ ܕܚܡܝܡܘܬܐ، ܗܘܓܐ ܕܡܝܐ، ܕܘܪܬܐ ܕܡܝܐ، ܢܚܬܬܐ ܕܡܛܪܐ. ܦܠܐܟܐ ܐܝܬܠܢ ܕܐܬܚ ܡܘܙܓܐ ܕܐܐܪ ܝܠܗ ܐܝܟܢܝܘܬܐ ܕܟܣܝܐ ܕܐܐܪ ܓܘ ܙܒܢܐ ܕܫܘܦܐ ܡܬܚܒܐ، ܬܥܒܕܝ ܐܝܟܢܝܘܬܐ ܕܟܣܝܐ ܐܪܝܐ ܒܟܡܝܘܬܐ ܕܡܝܐ ܓܘ ܗܘܐ. ܘܦܪܡܝ ܕܡܘܙܓܐ ܕܐܐܪ ܘܠܝ ܝܠܗ ܥܠܘܟ ܕܝܕܥܬ ܕܘܪܬܐ ܕܡܝܐ ܓܘ ܟܣܝܐ ܕܐܐܪ ܠܐܟܐ ܠܐܪܥܐ. ܕܘܪܬܐ ܕܡܝܐ ܒܬ ܥܒܪܐ ܥܠ ܬܠܬܐ ܐܝܟܢܘܬܐ. ܓܘ ܗܕܝ ܕܘܪܬܐ ܐܝ ܝܬܘܢ ܫܩܝܠܐ ܝܬܘܢ ܠܗ ܓܘ ܪܒܐ ܡܫܩܠܐ ܡܢ ܕܪܫܬܐ ܝܘܠܦܢܝܬܐ ܕܝܘܟܘܢ ܓܘ ܡܬܚܐ ܕܩܕܡ، ܩܕܡ ܣܕܪܐ ܬܡܝܢܝܐ. ܡܝܐ ܓܘ ܐܝܟܢܝܘܬܐ ܫܟܠܝܬܐ ܘܛܡܝܡܬܐ ܗܘܦܝܬܐ ܦܝܫܐ ܬܢܝܬܐ ܡܒܬܠܬܐ. ܝܥܢܝ ܐܟܐ ܒܬ ܐܬܚ ܕܐܟܝ ܒܪܝܐ ܢܚܬܬܐ ܕܡܛܪܐ، ܝܢ ܕܘܪܬܐ ܕܡܝܐ ܕܐܟܝ ܗܘܝܐ، ܕܐܟܝ ܡܫܪܝܐ. ܗܠܒܬ ܐܝ ܐܝܡܢ ܕܗܘܐ ܐܐܪ ܨܦܝܐ ܘܕܪܓܐ ܕܚܡܝܡܘܬܐ ܗܘܝܐ ܪܝܡܬܐ، ܐܝܡܢ ܕܩܝܬܐ ܥܠ ܝܡܬܐ ܝܢ ܐܘܩܝܢܘܣܐ ܒܬ ܗܘܓܢ ܗܕܐ ܡܝܐ ܒܪܝܐ ܗܘܓܢܬܐ. ܐܝܡܢ ܫܚܠܦ ܡܝܐ ܫܟܠܝܐ، ܐܟܐ ܝܠܗ ܡܠܬܐ ܓܠܛܐ ܟܬܝܒܬܐ، ܫܟܠܝܐ ܠܗܘܓܐ ܕܡܝܐ ܠܗܘܦܐ. ܒܬܪ ܗܕܟ ܡܘܕܝ ܒܪܐ ܠܢ؟ ܠܘܬܐ. ܠܘܬܐ ܐܝܡܢ ܕܩܝܪ ܗܘܓܐ ܕܡܝܐ ܘܫܚܠܦ ܡܢ ܗܘܦܐ ܠܫܟܠܐ، ܒܗܕܝ ܥܡܠܝܬܐ ܛܪܣܝ ܥܝܒ̈ܐ. ܒܬܪ ܗܕܟ ܒܪܝܐ ܟܕ ܓܕܫ ܢܚܬܬܐ ܐܝܡܢ ܕܢܦܠܝ ܡܛܪܐ ܓܘ ܝܢ ܐܘ ܬܠܓܐ ܐܘ ܒܪܕܐ ܐܝܬܠܢ، ܒܨܠܝ ܓܘ ܫܛܚܐ ܐܝܬܠܢ ܪܕܝܐ، ܐܝܬܠܢ ܪܕܝܐ ܫܛܚܝܐ ܥܠ ܝܡܐ، ܨܠܝ ܓܘ ܝܡܬܐ ܘܐܘܩܝܢܘܣܐ، ܘܒܘܠ ܗܕܟ ܒܬ ܦܪܬܠܗ ܐܝܬܠܢ ܒܬܠܬܐ ܕܐܡܝܢܘܬܐ ܥܒܪ ܕܘܪܬܐ ܕܡܝܐ. ܗܕܐ ܝܠܗ ܒܬܠܬܐ ܕܐܡܪܚ ܕܘܪܬܐ ܕܡܝܐ ܒܬܠܬܐ ܥܒܪܐ ܓܘ ܬܠܬܐ ܐܝܟܢܘܬܐ ܫܟܠܝܬܐ، ܐܝܬܠܢ ܗܘܦܝܬܐ، ܛܡܝܡܬܐ. ܫܘܐܠܐ ܕܫܪܪ، ܡܐ ܝܠܗ ܕܘܪܬܐ ܕܡܝܐ؟ ܦܘܢܝܐ ܕܝܗ ܝܠܗ ܐܗܐ ܐܣܟܝܡܐ. ܒܬ ܐܬܚ ܪܛܝܒܘܬܐ. ܩܕܡ ܕܐܬܚ ܪܛܝܒܘܬܐ، ܐܝܬܠܢ ܐܪܐ ܪܛܝܒܘܬܐ. ܪܛܝܒܘܬܐ ܐܝܬܠܗ ܦܝܫܐ ܚܙܝܬܐ، ܡܥܒܕܢܘܬܐ ܕܪܛܝܒܘܬܐ، ܡܥܒܕܢܘܬܐ ܡܦܚܠܬܐ، ܡܥܒܕܢܘܬܐ ܕܪܛܝܒܘܬܐ ܓܘ ܚܝܘܬܐ ܕܒܪܢܫܐ. ܐܝܬܠܢ ܘܡܐ ܝܠܗ ܡܒܘܥܐ، ܡܢ ܐܝܟܐ ܐܬܝ ܘܡܐ ܝܠܗ ܥܒܘܕܐ ܕܡܥܒܕܐ ܓܘ ܫܘܚܠܦܐ ܕܕܘܪܬܐ ܝܢ ܡܢ ܕܘܟܐ ܠܐܚܪܬܐ. ܐܚܢܝ ܐܝܬܠܢ ܐܪܐ ܪܛܝܒܘܬܐ ܦܝܫܐ ܚܙܝܬܐ، ܗܠܒܬ ܦܝܫܐ ܝܠܗ ܚܙܝܬܐ ܒܟܠ ܕܘܟܢ̈ܐ، ܓܘ ܒܝܬܘܬܘܟ، ܓܘ ܠܒܫܐ، ܓܘ ܒܝܬܘܬܐ مثلا ܓܘ ܩܝܣܐ ܕܩܘܒܘܟ، ܥܠ ܓܘܕܢ̈ܐ ܕܩܘܒܐ، ܥܠ ܓܘܕܢ̈ܐ ܕܒܝܬܘܬܘܟ، ܓܘ ܠܒܫܐ. ܐܪܐ ܡܥܒܕܢܘܬܐ ܕܝܗ ܥܠ ܚܝܘܬܐ ܕܒܪܢܫܐ ܐܝܬܠܗ ܗܠܒܬ ܥܒܕܢܘܬܐ ܪܒܐ ܥܒܕܐ ܒܘܬ ܡܢܚܝܢ̈ܐ، ܡܪܥܐ، ܗܠ ܕܝܠܢܐܝܬ ܓܘ ܢܦܝܫܘܬܐ، ܬܘܩܢܐ ܢܦܝܫܘܬܢܝܐ، ܗܠܒܬ ܐܝܬܠܗ، ܐܡܪܚ ܡܥܒܕܢܘܬܐ. ܡܒܘܥܐ ܕܝܗ ܡܐܝܟܐ ܐܬܝܐ؟ ܡܒܘܥܐ ܕܪܛܝܒܘܬܐ ܝܠܗ ܡܫܛܚܐ ܡܝܝܐ، ܕܘܟܐ ܕܗܘܝ ܡܫܛܚܐ ܡܝܝܐ، ܐܘܩܝܢܘܣܐ، ܘܗܪ ܗܕܟ ܐܬܪܐ ܐܝܬܠܢ ܪܨܝܢܘܬܐ ܓܘ ܝܥܝܬܐ. ܪܨܝܢܘܬܐ ܓܘ ܝܥܝܬܐ، ܐܝܡܢ ܕܝܥܝܬܐ ܗܘܐ ܠܗ ܦܬܚܝܬܐ ܡܪܦܝܐ ܡܝܐ ܙܘܕܢ̈ܐ، ܐܝܡܢ ܕܗܘܐ ܠܗ ܛܪܦܐ ܙܘܕܢ̈ܐ، ܗܕܝ ܡܝܐ ܢܛܘܦܝܬܐ ܕܡܝܐ ܗܘܓܢܝ ܘܒܬܪ ܗܕܟ ܦܝܫܐ ܠܘܬܐ ܥܠ ܐܝܠܢ̈ܐ ܒܘܫ ܓܘܪ̈ܐ، ܛܪܦܐ ܓܘܪ̈ܐ، ܒܘܬ ܗܕܟ ܒܬ ܒܪܐ ܠܢ ܪܛܝܒܘܬܐ. ܐܝܬܠܢ ܪܛܝܒܘܬܐ ܡܘܕܝ ܝܠܗ، ܐܝܟ ܕܐܡܝܪܢ ܒܬܪ ܩܕܡ ܗܕܟ ܒܘܬ ܡܘܙܓܐ ܕܐܪ ܝܠܗ ܟܢܝܘܬܐ ܕܟܣܝܐ ܐܪܝܐ ܟܪܝܬܐ ܡܬܚܐ ܕܡܐ ܐܝܬ ܓܘܗ ܕܪܓܐ ܕܚܡܝܡܘܬܐ ܘܪܛܝܒܘܬܐ ܘܢܚܬܬܐ ܘܦܘܚܐ ܘܚܙܝܬܝܗܝ. ܪܛܝܒܘܬܐ ܝܠܗ ܟܡܝܘܬܐ ܕܗܘܓܐ ܕܡܝܐ ܓܘ ܗܘܐ، ܐܝܡܢ ܕܡܗܘܓܢܐ ܡܝܐ ܒܐܘܪܚܐ ܕܡܘܕܝ؟ ܐܝܡܢ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܩܝܬܠܗ ܥܠ ܡܫܛܚܐ ܡܝܝܐ ܝܢ ܐܘܩܝܢܘܣܐ. ܪܛܝܒܘܬܐ ܗܠܒܬ ܠܐܟܐ ܐܝܬܠܢ ܐܝܟ ܡܥܝܪܢܘܬܐ، ܗܘܐ ܫܚܝܢܐ ܐܝܬܠܗ ܡܨܝܢܘܬܐ ܒܘܫ ܓܘܪܬܐ ܥܠ ܛܥܢܬܐ ܕܗܘܓܐ ܕܡܝܐ ܡܢ ܗܘܐ ܩܪܝܪܐ. ܣܒܒ ܝܠܗ ܩܠܘܠܐ ܒܘܫ ܡܬ ܗܘܐ ܩܠܘܠܐ ܡܢ ܗܘܐ ܫܚܝܢܐ ܒܘܫ ܝܠܗ ܩܠܘܠܐ ܡܢ ܗܘܐ ܩܪܝܪܐ. ܐܝܬܢ ܪܛܝܒܘܬܐ ܦܚܡܝܬܐ، ܕܐܟܝ ܦܝܫܐ ܡܚܘܫܒܢܬܐ ܪܛܝܒܘܬܐ ܦܚܡܝܬܐ؟ ܝܠܗ ܦܚܡܝܘܬܐ ܕܟܡܝܘܬܐ ܕܗܘܓܐ ܕܡܝܐ ܓܘ ܗܘܐ ܠܟܡܝܘܬܐ ܪܒܬܐ ܕܡܨܐ ܗܘܐ ܛܥܢ ܠܗ ܓܒ ܕܪܓܐ ܕܚܡܝܡܘܬܐ ܡܬܚܒܐ. ܐܝܬܠܢ ܚܕ ܪܛܝܒܘܬܐ ܐܝܟ ܡܢܗܪܢ ܝܠܗ، ܐܝܬܠܢ ܗܘܐ ܐܝܡܢ ܕܗܘܐ ܡܘܣܒܥܐ، ܐܝܡܢ ܕܗܘܐ ܦܚܡܘܬܐ ܕܝܗ ܗܘܐ 100 ܓܘ 100، ܐܠܐ ܕܐܟܝ ܡܫܟܚܬ ܪܛܝܒܘܬܐ ܦܚܡܝܬܐ ܠܗܘܐ ܠܐ ܡܘܣܒܥܐ. ܐܝܬܠܢ ܗܠܒܬ ܐܚܢܢ ܕܝܕܥܚ ܒܐܢ ܗܘܐ ܠܐ ܡܘܣܒܥܐ ܕܚܒܫ ܥܠ ܗܘܓܐ ܕܡܝܐ، ܡܝܐ ܝܠܗ ܐܬܝܬܐ ܡܢ ܡܘܕܝ ܝܠܗ ܡܛܘܪܣܬܐ؟ ܡܢ hydrogen ܘoxygen. ܦܟܡܝܘܬܐ ܐܝܬܠܗ 18 ܓܪܡܐ ܡܢ ܗܘܓܐ ܕܡܝܐ ܡܐ ܕܚܒܫ ܥܒܕܬ ܐܬ ܝܕܥܝ ܕܐܬܝ. ܦܠܐܟܐ ܐܝܬܠܢ ܐܝܟ ܩܢܘܢܐ ܠܪܛܝܒܘܬܐ ܦܚܡܝܬܐ ܡܘܕܝ ܝܠܗ ܫܘܝ؟ ܝܠܗ ܫܘܝ، ܪܛܝܒܘܬܐ ܦܚܡܝܬܐ ܫܘܝ ܝܠܗ ܚܒܝܫܐ ܕܥܒܕܐ ܠܗܘܓܐ ܕܡܝܐ ܓܪܡ ܟܠ ܡܬܪܐ ܡܩܦܣܐ ܥܠ ܚܒܝܫܐ ܡܣܒܥܐ ܠܗܘܓܐ ܕܡܝܐ ܓܪܡ ܠܟܠ 100 ܓܘ 100. ܦܠܐܟܐ ܐܝܬܠܢ ܫܘܐܠܐ ܝܠܗ، ܐܝܬܠܢ ܚܫܘܒ 1 ܡܬܪܐ ܡܩܦܣܐ ܡܢ ܗܘܐ ܡܨܐ ܩܦܣ 24 ܓܪܡܐ ܡܢ ܗܘܓܐ ܕܡܝܐ ܓܒ ܕܪܓܐ ܕܚܡܝܡܘܬܐ ܡܬܚܒܐ، ܘܐܬ ܝܕܥܝܬ ܗܘܐ ܚܒܫ ܥܒܕܐܝܬ ܐܝܬܠܢ ܥܠ 18 ܓܪܡܐ ܡܢ ܗܘܓܐ ܕܡܝܐ، ܝܥܢܝ ܐܝܬܠܢ ܘܐܚܢܢ ܐܡܝܪܢ ܗܘܓܐ ܕܡܝܐ ܝܠܗ ܡܛܘܪܣܐ ܡܢ hydrogen oxygen. ܡܨܝܬ ܒܗܝ ܥܕܢܐ ܡܫܟܚܬ ܪܛܝܒܘܬܐ ܦܚܡܝܬܐ ܒܦܠܚܬܐ ܕܚܫܠܬܐ ܕܐܬܝܐ. ܠܐܟܐ ܐܝܬܠܢ ܐܚܢܢ ܥܒܕܝܐ ܝܠܗ 18، ܘܐܝܬܠܢ 24 ܒܐܟ ܐܚܢܢ ܕܝܕܥܚ ܒܘܬ ܗܘܓܐ ܕܡܝܐ ܓܒ ܕܪܓܐ ܕܚܡܝܡܘܬܐ ܡܬܚܒܬܐ. ܐܝܡܢ ܕܗܘܐ ܠܢ 100 ܓܘ 100 ܫܘܝ ܝܠܗ 75 ܓܘ 100. ܐܝܬܠܢ ܟܠܝܬܐ ܥܡܢܝܘܬܐ، ܐܝܬܠܢ ܠܐܟܐ ܪܛܝܒܘܬܐ ܦܚܡܝܬܐ ܚܫܘܒ ܡܬܪܐ ܐܝܬܠܢ ܡܩܦܣܐ ܡܢ ܗܘܐ ܓܒ ܕܪܓܐ ܕܚܡܝܡܘܬܐ 24، 25 ܦܚܠܬܐ ܕܪܓܐ ܣܝܠܝܙܝܐ، ܗܠܒܬ ܐܟܐ ܐܝܬܠܢ ܕܪܓܐ ܕܚܡܝܡܘܬܐ ܠܐ ܡܬܘܚܒܬܐ، محدد ܝܠܗ. ܚܒܫ ܥܠ 11 ܡܢ ܗܘܓܐ ܕܡܝܐ ܡܨܐ ܕܗܘܐ ܓܒ ܕܪܓܐ ܕܚܡܝܡܘܬܐ، ܗܕܐ ܛܥܢܬ ܠܗ 24، ܛܥܢܬܐ 24 ܓܪܡ ܠܟܠ ܡܢ ܗܘܓܐ ܕܡܝܐ ܐܫܟܚ ܪܛܝܒܘܬܐ ܦܚܡܝܬܐ ܠܗܘܐ. ܒܘܬ ܐܡܪܚ 11 ܥܠ، ܐܚܢܢ ܐܡܝܪܢ ܐܟܐ ܥܒܕܝܐ ܓܒ ܕܪܓܐ ܕܚܡܝܡܘܬܐ ܡܬܚܒܬܐ ܥܠ 24 ܒܘܬ 100 ܓܘ 100، ܘܒܘܬ ܦܠܛܚ ܦܘܢܝܐ ܒܘܬ ܦܠܛ 46 ܡܢ 100. ܐܬܚ ܦܬܐ ܐܚܪܝܬܐ ܐܝܬܠܢ ܥܡܘܠ̈ܐ. ܥܡܘܠ̈ܐ ܡܥܒܕܢ̈ܐ ܓܘ ܪܛܝܒܘܬܐ ܦܚܡܝܬܐ، ܡܐ ܝܠܗ ܥܡܘܠ̈ܐ؟ ܐܝܬܠܢ ܗܠܒܬ ܥܡܘܠ̈ܐ ܕܝܢ ܪܒܐ ܝܠܗ ܓܘ ܪܛܝܒܘܬܐ ܦܚܡܝܬܐ، ܐܢܝ ܡܢ ܡܘܕܝ ܥܒܕ ܐܝܟ ܡܘ ܥܡܘܠ̈ܐ، ܗܘܓܐ ܕܡܝܐ ܘܕܪܓܐ ܕܚܡܝܡܘܬܐ ܝܠܗ ܬܪܝܢ ܥܡܘܕ̈ܐ، ܝܥܢܝ ܥܡܘܠ̈ܐ ܕܥܒܕܝ ܥܠ ܪܛܝܒܘܬܐ ܦܚܡܝܬܐ ܟܕ ܓܒ ܕܪܓܐ ܕܚܡܝܡܘܬܐ ܘܚܠܘܨܝܐ ܣܬܝܬܐ ܫܚܠܦܐ ܪܛܝܒܘܬܐ ܦܚܡܝܬܐ ܥܡ ܫܘܚܠܦܐ ܕܟܡܝܘܬܐ ܕܗܘܓܐ ܕܡܝܐ ܓܘ ܡܝܐ. ܐܝܬܠܢ ܒܨܪܐ، ܗܠ ܗܕܟ ܒܨܪܐ ܪܛܝܒܘܬܐ ܦܚܡܝܬܐ ܥܡ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܘܙܝܕܐ ܥܡ ܒܨܪܬܐ ܕܕܪܓܐ ܕܚܡܝܡܘܬܐ. ܝܥܢܝ ܟܡܐ ܕܗܘܐ ܗܘܓܐ ܕܡܝܐ ܐܝܬܠܢ ܙܘܕܢܐ ܒܬ ܙܝܕܐ ܗܘܓܐ ܕܡܝܐ، ܥܒܕܐ مثلا ܕܝ ܐܬܚ ܐܡܪܚ ܝܠܗ ܕܪܓܐ ܕܚܡܝܡܘܬܐ، ܘܐܝܬܠܢ ܟܡܝܘܬܐ ܕܗܘܓܐ ܕܡܝܐ ܦܠܝܛܐ ܡܢ ܩܘܪܒܐ ܐܘ ܪܚܩܬܐ ܡܢ ܡܫܛܚܐ ܡܝܝܐ. ܡܐܟܐ ܐܬܝܐ ܪܛܝܒܘܬܐ، ܡܐܟܐ ܐܬܝܐ ܟܡܝܘܬܐ ܕܗܘܓܐ؟ ܡܢ ܐܬܝܐ ܝܠܗ ܐܬܝܬܐ ܡܢ ܐܝܡܢ ܕܗܘܝܬ ܩܘܪܒܐ ܡܢ ܡܫܛܚܐ ܕܡܝܐ ܐܘ ܪܚܩܬܐ، ܝܥܢܝ ܪܝܡܬܐ ܡܢ ܫܘܝܐ ܡܫܛܚܐ ܡܝܝܐ. ܒܘܬ ܗܕܟ ܐܢܐ ܝܠܗ ܥܡܘܠ̈ܐ ܐܢܝ ܕܡܒܪܝ ܪܛܝܒܘܬܐ ܦܚܡܝܬܐ. ܐܝܬܠܢ ܐܝܐ ܐܘܪܚܐ ܩܕܡܝܬܐ، ܪܛܝܒܘܬܐ ܦܚܡܝܬܐ، ܐܝܟ ܩܢܘܢܐ ܕܡܘܦܠܚܢ. ܐܝܬܠܢ ܩܢܘܢܐ ܐܚܪܢܐ ܝܢ ܬܘܩܢܐ ܐܚܪܢܐ ܦܐܫ ܡܘܦܠܚܐ ܠܡܫܟܚܬܐ ܝܢ ܠܡܫܚܬܐ ܕܪܛܝܒܘܬܐ ܦܚܡܝܬܐ، ܝܠܗ hygrometer. Hygrometer ܐܦ ܗܘ ܝܠܗ ܐܬܐ ܠܢ، ܝܠܗ ܬܘܩܢܐ ܦܐܫ ܡܘܦܠܚܐ ܠܡܫܟܚܬܐ ܝܢ ܠܡܫܚܬܐ ܕܪܛܝܒܘܬܐ ܦܚܡܝܬܐ. ܪܛܝܒܘܬܐ ܦܚܡܝܬܐ، ܘܗܘ ܝܠܗ 12 hygrometer ܡܢ 2، ܐܦ ܐܢܝ ܐܢ 2 ܐܕܫ̈ܐ ܝܠܗܝ thermometer، ܚܕ ܡܢ thermometer ܡܪܐ ܐܘܪܣܐ ܪܛܝܒܐ، ܘܐܘܪܣܐ، ܐܗܐ ܐܘܪܣܐ ܝܠܗ ܕܐܟܝ ܗܘܐ ܐܣܟܝܡܐ ܕܝܗ ܡܟܘܣܝܐ ܒܩܛܥܐ ܕܠܒܫܐ ܪܛܝܒܐ، ܐܠܐ thermometer ܐܚܪܢܐ ܝܠܗ thermometer ܡܪܐ ܐܘܪܣܐ ܒܪܝܙܐ. ܪܛܝܒܐ ܝܠܗ ܡܟܘܣܝܐ ܒܩܛܥܐ ܕܬܦܬ. ܠܐܟܐ ܐܝܡܢ ܕܐܬܚ ܡܫܟܚܚ ܒܘܬ ܕܪܓܐ ܕܚܡܝܡܘܬܐ، ܝܢ thermometer ܝܠܗ ܕܐܟܝ ܕܪܓܐ ܕܚܡܝܡܘܬܐ ܕܐܝܬܠܢ. ܡܫܟܚܬܐ ܕܕܪܓܐ ܕܚܡܝܡܘܬܐ ܝܠܗ زئبق، ܗܘܐ ܒܓܘܢܐ ܣܡܘܩܐ. ܐܝܡܢ ܕܐܬܚ ܡܫܟܚܚ ܒܪܛܝܒܘܬܐ، ܕܪܓܐ ܕܚܡܝܡܘܬܐ ܓܗ ܒܪܛܝܒܐ، ܗܘܐ ܒܘܫ ܩܠܝܠ. ܣܒܒ ܡܘܕܝ ܝܠܗ؟ ܝܠܗ ܟܪܝܚܐ ܒܩܛܥܐ ܕܠܒܫܐ ܪܛܝܒܐ، ܗܘ ܒܬ ܗܘܐ ܪܛܝܒܐ ܡܢ ܕܪܓܐ ܕܚܡܝܡܘܬܐ. ܦܠܐܟܐ ܐܝܬܠܢ ܬܘܩܢܐ ܕܝܢ ܝܠܗ ܐܘܐ thermometer، ܐܝܬܠܢ ܡܪܐ ܐܘܪܣܐ ܪܛܝܒܐ ܘܒܪܝܙܐ. ܕܐܟܝ ܡܫܟܚܚ ܟܡܝܘܬܐ ܕܝܗ، ܬܚܦܬܐ ܕܪܛܝܒܘܬܐ ܦܚܡܝܬܐ، ܒܬ ܐܡܪܚ ܒܪܝܙܐ ܒܨܪ ܪܛܝܒܘܬܐ، thermometer ܪܛܝܒܐ. ܒܬ ܐܬܚ ܦܬܐ ܐܚܪܬܐ ܗܘܠܝ ܓܕܝܡܬܐ ܠܐܟܘܢ ܐܝܟ ܩܢܘܢܐ ܝܠܗ، ܐܝܟ ܫܘܐܠܐ ܝܠܗ، ܕܐܟܝ ܒܬ ܡܦܠܛܚ ܒܬܪ ܗܕܟ، ܐܚܢܝ ܒܥܝܚ ܪܛܝܒܘܬܐ ܦܚܡܝܬܐ، ܝܥܢܝ 100 ܓܘ 100. ܒܬ ܐܬܚ ܦܬܐ ܐܚܪܬܐ. ܐܝܬܠܢ ܠܐܟܐ ܫܘܐܠܐ ܕܫܪܪ ܡܘܕܝ ܝܠܗ ܒܐܡܪܐ، ܡܐ ܝܠܗ ܬܘܩܢܐ ܕܦܐܫ ܡܘܦܠܚܐ ܠܡܫܚܬܐ ܕܪܛܝܒܘܬܐ ܦܚܡܝܬܐ؟ ܬܘܩܢܐ ܝܠܗ hygrometer. ܠܐܟܐ ܦܘܢܝܐ ܕܝܗ ܝܠܗ hygrometer. ܠܐܟܐ ܐܝܬܠܢ ܐܝܟ ܡܘܒܝܢܝ ܠܘܟܘܢ ܪܛܝܒܘܬܐ، ܪܛܝܒܘܬܐ ܦܝܫܐ ܚܙܝܬܐ، ܡܒܘܥܐ ܕܝܗ ܡܥܒܕܢܘܬܐ ܥܠ ܚܝܘܬܐ ܕܒܪܢܫܐ، ܡܐ ܝܠܗ ܡܒܘܥܐ ܘܥܡܘܠܐ ܕܥܒܕܝ ܓܘ ܫܘܚܠܦܐ ܕܪܛܝܒܘܬܐ. ܐܝܬܢ ܠܐܟܐ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܝܠܗ ܥܒܘܕܐ ܕܥܒܕܝ ܓܘ ܪܛܝܒܘܬܐ. ܐܝܟ ܕܐܡܝܪܢ ܗܘܐ ܫܚܝܢܐ ܐܝܬ ܠܗ ܡܨܝܢܘܬܐ ܛܥܢܬܐ ܕܗܘܓܐ ܕܡܝܐ ܒܘܫ ܪܒܬܐ ܡܢ ܗܘܐ ܩܪܝܪܐ، ܣܒܒ ܗܘܐ ܫܚܝܢܐ ܝܠܗ ܒܘܫ ܩܠܘܠܐ ܡܢ ܗܘܐ ܩܪܝܪܐ. ܐܝܬܠܢ ܕܐܟܝ ܦܐܫ ܡܘܫܟܚܐ ܪܛܝܒܘܬܐ ܦܚܡܝܬܐ ܒܐܘܪܚܐ ܕܩܢܘܢܐ، ܘܐܝܬܠܢ ܡܫܚܬܐ ܕܪܛܝܒܘܬܐ ܬܘܩܢܐ ܕhygrometer، ܐܝܬܠܢ ܪܛܝܒܐ ܘܒܪܝܙܐ. ܠܐܟܐ ܐܝܬܠܢ thermometer، ܐܝܬܠܢ ܠܐܟܐ thermometer. ܐܢ ܗܘܝܐ ܩܪܝܬܐ thermometer ܒܪܝܙܐ 40 ܕܪܓܐ ܣܝܠܝܙܝܐ ܘܪܛܝܒܐ ܝܠܗ 25، ܒܬ ܗܘܝܐ ܦܘܪܫܢܐ ܒܝܢܬܝܗܝ 15 ܕܪܓܐ ܣܝܠܝܙܝܐ. ܒܘܬ ܗܕܟ ܒܬ ܝܕܥܚ ܓܘ ܣܘܪܓܕܐ ܕܪܛܝܒܘܬܐ ܦܚܡܝܬܐ ܐܝܬܠܢ 27 ܒܬ ܗܘܝܐ، 27 ܡܢ 100، ܘܝܠܗ ܦܚܡܐ ܕܪܛܝܒܘܬܐ ܦܚܡܝܬܐ ܓܘ ܗܘܐ ܒܬ ܦܠܛܐ. ܝܥܢܝ ܐܚܢܝ ܐܡܝܪܢ 24 ܒܪܝܙܐ ܒܨܪ ܪܛܝܒܐ 25، ܕܪܓܐ ܕܚܡܝܡܘܬܐ ܦܠܛܐ 15. ܒܬܪ ܗܕܟ ܡܦܠܚܚ ܡܫܚܬܐ ܕܐܟܝ ܦܠܛܐ 27 ܕܪܓܐ ܐܝܬܠܢ ܦܚܡܐ ܡܝܬܐ. ܒܬܪ ܗܕܟ ܕܐܬܚ ܐܝܬܠܢ ܐܕܫܐ ܐܚܪܢܐ ܕܐܟܝ ܦܠܚ thermometer ܡܪܐ ܐܘܪܣܐ ܒܪܝܙܐ ܘܪܛܝܒܐ. ܐܝܬܠܢ ܠܐܟܐ ܝܠܘܦܐ ܕܐܟܝ ܦܠܚ thermometer ܡܪܐ ܐܘܪܣܐ ܪܛܝܒܐ. ܡܐܟ ܕܐܡܝܪܢ ܝܠܗ ܟܪܝܚܐ ܒܩܛܥܐ ܕܠܒܫܐ، ܐܝܬܠܢ ܩܛܥܐ ܕܠܒܫܐ ܪܛܝܒܐ. ܝܠܗ ܟܪܝܚܐ ܒܘܬ ܩܛܥܐ ܕܠܒܫܐ ܪܛܝܒܐ. ܗܘ ܒܬ ܡܢܚܬ ܠܗ ܕܪܓܐ ܕܚܡܝܡܘܬܐ. ܡܢܚܬ ܕܪܓܐ ܕܚܡܝܡܘܬܐ ܓܒܗ ܒܘܫ ܗܘܝܐ ܟܘܦܬܐ. ܐܟܐ ܐܝܬܠܢ ܕܐܟܝ ܦܠܚ thermometer ܡܪܐ ܐܘܪܣܐ ܪܛܝܒܐ ܡܦܚܠܬܐ ܦܠܚ. ܐܝܬܠܢ ܡܣܛܪܐ ܕܐܘܪܣܐ ܚܠܦܐ ܓܘ thermometer ܡܪܐ ܐܘܪܣܐ ܒܪܝܙܐ، ܕܡܫܚ ܕܪܓܐ ܕܚܡܝܡܘܬܐ ܕܗܘܐ ܒܠܚܘܕ ܒܝܢ ܥܕܢܐ. ܠܐܟܐ ܐܝܬܠܢ ܦܘܢܝܐ ܕܝܗ ܝܠܗ ܕܐܟܝ ܦܠܚ ܐܗܐ thermometer. ܝܠܗ ܗܠܒܬ ܐܟܐ ܐܗܐ ܫܘܐܠܐ ܒܬ ܗܘܐ ܩܬܘܟܘܢ ܝܠܘܦ̈ܐ ܩܕ ܝܕܥܚ ܡܐ ܝܠܗ ܦܘܢܝܐ ܕܝܘܟܘܢ. ܐܝܬܠܢ ܫܘܐܠܐ ܕܝܢ، ܗܠܒܬ ܐܟܐ ܕܝ ܒܬ ܐܬܚ ܐܠܗ ܕܝܗ ܫܘܐܠܐ. Thermometer ܝܠܗ ܡܐܟ ܕܐܡܝܪܢ ܟܪܝܚܐ، ܗܘ ܕܗܘܓܐ ܕܡܝܐ ܡܢ ܗܘܠܐ، ܘܗܘܐ ܝܠܗ ܟܪܝܚܐ ܗܘ ܕܗܘܐ ܒܪܝܙܐ، ܗܘܐ ܒܪܝܙܐ، ܘܬܪܨܐ ܕܪܓܐ ܕܚܡܝܡܘܬܐ ܗܝ ܕܗܘܝܐ ܓܒܗ ܕܪܓܐ ܕܚܡܝܡܘܬܐ ܟܘܦܬܐ، ܣܒܒ ܝܠܗ ܟܪܝܚܐ ܒܩܛܥܐ ܕܠܒܫܐ ܘܗܘܐ ܗܘܐ ܪܛܝܒܐ، ܟܐܢ ܗܘܓܐ ܕܡܝܐ ܒܘܫ ܩܠܝܠ ܡܢ ܗܘܠܐ ܘܗܘܝܐ ܕܪܓܐ ܕܚܡܝܡܘܬܐ ܐܝܬܠܢ ܓܘ ܓܒܐ ܕܝܗ ܕܐܟܝ ܗܘܐ ܪܛܝܒܐ ܒܘܫ ܩܠܝܠ. ܐܝܬܠܢ ܕܐܬܚ ܥܡܠܝܬܐ ܐܚܪܬܐ ܐܝܬܠܢ ܠܘܬܐ، ܠܘܬܐ ܝܠܗ ܫܘܚܠܦܐ ܓܘ ܐܝܟܢܝܘܬܐ ܡܢ ܗܘܦܐ ܠܫܟܠܐ. ܡܢ ܗܘܦܐ ܝܠܗ ܠܫܟܠܐ. ܠܘܬܐ ܝܠܗ ܗܦܟܐ ܕܪܛܝܒܘܬܐ. ܫܚܠܦܐ ܗܘܓܐ ܕܡܝܐ ܓܘ ܗܘ ܡܢ ܐܝܟܢܝܘܬܐ ܗܘܦܝܬܐ ܠܐܝܟܢܝܘܬܐ ܫܟܠܝܬܐ. ܣܒܒ ܢܚܬܬܐ ܕܕܪܓܐ ܕܚܡܝܡܘܬܐ ܕܗܘܐ. ܣܒܒ ܝܠܗ ܢܚܬܬܐ ܕܕܪܓܐ ܕܚܡܝܡܘܬܐ ܕܗܘܐ. ܡܢ ܐܣܟܝܡܐ ܕܠܘܬܐ، ܕܐܬܚ ܒܘܬ ܐܣܟܝܡܐ ܕܠܘܬܐ، ܐܝܬܠܢ ܐܣܟܝܡܐ ܕܝܢ. ܠܘܬܐ ܐܝܬܠܗ ܬܠܬܐ ܐܣܟܝܡ̈ܐ. ܠܘܬܐ ܐܝܬܠܢ ܪܡܣܬܐ، ܩܡ ܕܐܬܚ ܢܘܩܙܬܐ ܕܪܡܣܬܐ، ܝܢ ܪܡܣܬܐ ܡܘܕܝ ܝܠܗ، ܘܐܝܬܠܢ ܚܦܘܬܐ، ܒܬ ܐܬܚ ܒܬܪ ܗܕܟ، ܘܐܝܬܠܢ ܥܝܒ̈ܐ. ܠܘܬܐ ܡܘܕܝ ܝܠܗ؟ ܠܘܬܐ ܝܠܗ ܫܘܚܠܦܐ ܡܐܟ ܕܐܡܝܪܢ ܓܘ ܐܝܟܢܝܘܬܐ ܡܢ ܗܘܦܐ ܠܫܟܠܐ. ܪܡܣܬܐ، ܩܡ ܕܐܬܚ ܢܘܩܙܬܐ ܕܪܡܙܐ. ܪܡܣܬܐ ܝܠܗ ܢܛܘܦܝܬܐ ܕܡܝܐ ܬܪܣܝ ܒܠܝܠܝܐ، ܕܝܠܢܐܝܬ، ܝܢ ܒܠܝܠܐ ܡܐܟ ܕܐܡܪܚ. ܐܝܬܠܢ ܓܘ، ܐܝܡܢ ܕܗܘܝ ܓܘ ܫܥܝܬܐ ܕܩܕܡܬܐ، ܩܕܡܝܬܐ ܥܠ ܫܛܚܐ ܩܪܝܪܐ ܐܝܟ ܙܓܘܓܝܬܐ ܕܪ̈ܕܝܬܐ، ܐܝܬܠܢ ܛܪܦܐ ܕܐܝܠܢܐ، ܐܝܐ ܒܡܘܕܝ؟ ܠܦܘܬ ܪܡܣܬܐ. ܒܘܬ ܗܕܟ ܒܬ ܐܬܚ ܢܘܩܙܬܐ ܕܪܡܣܬܐ ܡܘܕܝ ܝܠܗ؟ ܢܘܩܙܬܐ ܕܪܡܣܬܐ ܝܠܗ ܕܪܓܐ ܕܚܡܝܡܘܬܐ، ܦܐܫ ܗܘܐ ܓܒܐ ܡܘܙܒܥܐ ܒܗܘܓܐ ܕܡܝܐ ܘܡܫܪܐ ܒܠܘܬܐ. ܝܥܢܝ ܥܠ ܡܘܕܝ ܝܠܗ ܬܟܠܐ؟ ܬܟܠܐ ܥܠ ܟܡܝܘܬܐ ܕܗܘܓܐ ܕܡܝܐ ܘܕܪܓܐ ܕܚܡܝܡܘܬܐ. ܐܗܐ ܝܠܗ ܢܘܩܙܬܐ ܕܪܡܙܐ، ܪܡܣܬܐ. ܒܬ ܐܬܚ ܠܐܟܐ، ܐܝܬܠܢ، ܡܐ ܝܠܗ ܒܪܝܐ ܠܐܟܐ؟ ܐܝܬܠܢ ܢܘܩܙܬܐ ܕܪܡܙܐ، ܝܠܗ ܐܡܝܪܢ ܢܘܩܙܬܐ ܕܪܡܙܐ، ܢܘܩܙܬܐ ܕܪܡܙܬܐ ܐܝܬܠܢ، ܗܝ ܝܠܗ ܦܐܫ ܗܘܐ ܡܘܣܒܥܐ، ܬܠܓܐ ܐܝܬܠܢ ܠܐܟܐ ܓܘ ܕܐܗܐ ܐܣܟܝܡܐ. ܐܝܬܠܢ، ܡܘܕܝ ܝܠܗ ܒܐܡܪܐ؟ ܐܗܐ ܐܣܟܝܡܐ ܐܝܟ ܛܘܦܣܐ ܝܠܗ، ܒܪܐ ܠܗ ܠܘܬܐ ܐܣܟܝܡܐ ܕܝܢ، ܒܪܐ ܠܗ ܠܘܬܐ ܐܝܡܢ ܕܩܪ ܠܗ ܗܘܐ ܟܪܝܚܐ ܒܟܣܐ ܠܕܪܓܐ ܕܚܡܝܡܘܬܐ. ܗܠܒܬ ܠܐܟܐ ܕܪܓܐ ܕܠܘܬܐ. ܠܐܟܐ ܐܝܬܠܢ ܒܝܬ ܢܘܣܝܐ، ܫܦܘܟ ܟܡܝܘܬܐ ܡܢ ܡܝܐ ܕܐܝܬ ܠܗ ܕܪܓܐ ܕܚܡܝܡܘܬܐ ܕܩܘܒܐ ܓܘ ܟܘܦܐ ܦܠܣܬܝܟܝܐ، ܕܪܐ ܠܢ ܡܝܐ، ܒܬܪ ܗܕܟ ܚܙܝ ܡܐܢܐ ܡܢ ܒܪܝܐ ܘܟܬܘܒ ܡܥܝܪܢܘܝܬܘܟ. ܐܝܬܠܢ ܡܙܝܕ ܠܡܐܢܐ ܬܪܝ ܡܩܦܣ̈ܐ ܡܢ ܬܠܓܐ، ܚܙܝ ܡܐܢܐ ܡܢ ܒܪܝܐ ܕܝܘܩܘܬܐ ܕܫܘܚܠܦܐ. ܡܐ ܒܪܐ ܠܗ ܠܡܐܢܐ ܡܢ ܒܪܝܐ؟ ܬܪܝܨ ܠܗ ܢܛܘܦܝܬܐ ܕܫܟܠܐ ܥܠ ܗܕܐ ܡܐܢܐ ܝܢ ܟܘܦܐ ܡܢ ܒܪܝܐ. ܫܘܐܠܐ ܕܐܫܬܐ، ܡܐ ܝܠܗ ܫܟܠܐ ܥܠ ܡܐܢܐ؟ ܝܠܘܦܐ، ܡܐ ܝܠܗ ܫܟܠܐ ܥܠ ܐܗܐ ܟܘܦܐ ܝܢ ܡܐܢܐ؟ ܝܠܗ ܗܠܒܬ ܡܝܐ. ܡܢ ܐܝܟܐ ܐܬܐ ܠܗ ܐܗܐ ܫܟܠܐ ܘܡܢܗܪ؟ ܗܘܐ ܗܘ ܕܝܠܗ ܟܪܝܚܐ، ܝܠܗ ܐܬܝܐ ܡܢ ܗܘܐ ܕܝܠܗ ܟܪܝܚܐ ܒܟܘܦܐ ܩܪܐ. ܗܘ ܕܝܠܗ ܩܪܐ ܡܛܐ ܠܗ ܠܕܪܓܐ ܝܢ ܢܘܩܙܬܐ ܕܪܡܙܐ ܘܗܘܓܢܗ ܝܢ ܒܪܐ ܠܗ ܠܘܬܐ ܕܗܘܓܐ ܕܡܝܐ ܥܠ ܟܘܦܐ. ܐܝܐ ܝܠܗ ܢܘܩܙܬܐ ܕܪܡܙܐ، ܝܢ ܝܠܗ ܗܝ ܬܟܠܐ ܥܠ ܕܪܓܐ ܕܚܡܝܡܘܬܐ ܘܟܡܝܘܬܐ ܕܗܘܓܐ ܕܡܝܐ ܕܒܪܐ، ܝܥܢܝ ܠܦܘܬ ܐܝܬܠܢ ܐܝ ܩܘܒܐ ܕܝܠܗ ܗܘ ܡܘܬܒܐ ܓܘܗ. ܐܬܚ ܦܐܬܐ ܐܚܪܝܬܐ ܐܝܬܠܢ ܐܣܟܝܡܐ ܡܢ ܐܣܟܝܡܐ ܕܠܘܬܐ، ܐܝܬܠܢ ܥܝܒ̈ܐ. ܐܝܬܠܢ ܥܝܒ̈ܐ. ܥܝܒ̈ܐ ܐܝܬܠܢ ܒܘܬ ܐܣܟܝܡܐ ܝܠܗ. ܠܦܘܬ ܐܣܟܝܡܐ ܘܐܝܬܠܢ ܦܘܬ ܪܡܘ. ܥܝܒ̈ܐ ܟܘܦܫܝܐ ܝܠܗ ܡܘܒܝܢܐ ܐܝܟ ܟܦܫܝܬܐ ܡܢ ܓܘܬܬܐ ܐܝܬܠܢ ܟܬܢܐ. ܠܐܟܐ ܒܘܬ ܡܒܪܐ ܡܛܪܬܐ ܚܝܠܢܐ، ܒܘܬ ܗܕܟ ܒܬ ܗܘܐ ܠܢ، ܠܐܟܐ ܐܝܬܠܢ ܬܠܬܐ ܐܕܫ̈ܐ ܥܝܒ̈ܐ ܒܘܬ، ܐܝܬܠܢ ܠܐܟܐ ܝܠܘܦܐ ܥܝܒ̈ܐ ܟܘܦܫܝܐ ܘܥܝܒ̈ܐ ܛܒܩܝܐ ܘܐܝܬܠܢ ܥܝܒ̈ܐ ܪܩܝܩܐ. ܥܝܒ̈ܐ ܡܐ ܝܠܗ ܥܝܒ̈ܐ؟ ܝܠܗ ܟܢܘܫܬܐ ܡܢ ܢܛܘܦܝܬܐ ܕܡܝܐ، ܙܥܘܪ̈ܐ ܐܘ ܒܠܘܪܝܬܐ ܕܬܠܓܐ، ܝܠܗ ܬܠܝܐ ܓܘ ܗܘܐ ܘܬܪܨܐ ܐܝܡܢ ܕܩܐܪ ܗܘܐ ܘܓܕܫ ܠܘܬܐ. ܐܝܐ ܒܬ ܐܡܪܢ ܐܝܡܢ ܕܐܡܪܢ ܓܘ ܕܘܪܬܐ ܕܡܝܐ، ܐܝܡܢ ܕܡܘܒܝܢܐ ܠܢ. ܒܠ ܗܠܒܬ ܠܐܟܐ ܟܠ ܚܕ ܐܕܫܐ ܝܢ ܐܣܟܝܡܐ، ܠܦܘܬ ܐܣܟܝܡܐ ܝܠܗ ܡܘܒܝܢܐ ܐܝܟ ܟܦܫܝܬܐ ܡܢ ܓܘܬܬܐ ܕܟܬܢܐ، ܐܝܟ ܠܝܬ ܠܗ ܪܡܘܬܐ. ܥܝܒ̈ܐ ܟܘܦܫܝܐ ܝܠܗ ܡܟܘܣܝܐ ܫܛܝܚܘܬܐ ܒܘܫ ܪܘܝܚܐ ܠܟܠܗ ܫܡܝܐ ܗܘܝܐ ܕܒܝܩܬܐ. ܥܝܒ̈ܐ ܪܩܝܩܐ ܝܠܗ ܡܛܘܪܣܐ ܡܢ ܒܠܘܪܝܬܐ ܬܠܓܝܐ. ܠܐܟܐ ܐܝܬܠܢ ܒܬ ܐܬܚ ܦܐܬܐ ܐܚܪܝܬܐ ܐܝܬܠܢ ܥܝܒ̈ܐ ܪܩܝܩܐ ܐܝܟ ܕܐܡܝܪܢ ܐܝܬܠܢ، ܡܘܡܟܢ ܕܗܘܐ ܪܡܘܬܐ ܕܝܗ ܒܬ ܐܬܚ، ممكن ܕܗܘܝܐ ܥܠܬܐ ܓܘ ܬܪܨܐ ܕܗܠܢ ܥܡܠܝܬܐ ܕܪܝܡܬܐ ܢܝܚܬܐ ܠܟܡܝܘܬܐ ܕܗܘܐ، ܓܘܪܬܐ ܠܟܣܝܐ ܕܐܪܥܐ ܘܥܘܐ ܐܝܬܠܢ ܥܝܒ̈ܐ ܛܒܩܝ̈ܐ ܡܛܪ̈ܝܐ، ܥܝܒ̈ܐ ܛܒܩܝ̈ܐ ܚܫܟܢ̈ܐ، ܐܢܝ ܕܦܠܛܝ ܥܝܕܐܝܬ ܡܛܪܐ ܐܡܝܢܐܝܬ ܢܚܝܬܐ ܠܐ ܫܦܝܥܐ ܘܦܐܫ ܚܘܫܒܢܐ ܥܪܦܠܐ. ܒܬܪ ܗܕܟ ܥܝܒ̈ܐ ܛܒܩܝ̈ܐ ܗܘܝܐ ܩܘܪܒܐ ܡܢ ܫܛܚܐ ܕܐܪܥܐ. ܐܝܬܠܢ ܥܝܒ̈ܐ ܪܩܝܩ̈ܐ ܘܐܝܬܠܢ، ܕܐܬܚ ܐܝܟ ܐܣܟܝܡܐ ܬܠܝܬܝܐ، ܐܝܟ ܕܐܡܝܪܢ ܓܘ ܐܣܟܝܡܐ ܒܬ ܚܙܚ. ܐܝܬܠܢ ܠܐܟܐ ܥܝܒ̈ܐ ܘܪܡܘܬܐ. ܕܐܬܚ ܒܘܬ ܪܡܘܬܐ ܐܝܬܠܢ ܬܠܬܐ ܐܫܝܦܢ̈ܐ، ܐܝܬܠܢ ܥܝܒ̈ܐ ܪ̈ܡܢܐ ܘܐܝܬܠܢ ܥܝܒ̈ܐ ܡܨܥܝ̈ܐ ܘܥܝܒ̈ܐ ܟܘܦ̈ܐ. ܥܝܒ̈ܐ ܪ̈ܡܢܐ ܐܢܝ ܕܠܐ ܢܦܠܝ ܡܢܝܗܝ ܡܛܪܐ ܐܝܟ ܡܥܪܢܘܬܐ ܠܟܘܢ. ܥܝܒ̈ܐ ܡܨܥܝ̈ܐ ܐܢܝ ܕܢܦܠܝ ܡܢܝܗܝ ܡܛܪܐ ܦܫܝܛܐ. ܥܝܒ̈ܐ ܟܘܦܢ̈ܐ ܐܢܝ ܕܢܦܠܝ ܡܢܝܗܝ ܡܛܪܐ ܚܝܠܢ̈ܐ، ܒܘܫ ܗܘܝ ܫܦܝܚܐ ܚܝܠܢ̈ܐ ܗܘܝ ܓܘ ܡܛܪܐ ܟܘܦܢ̈ܐ، ܝܢ ܥܝܒ̈ܐ ܟܘܦܢ̈ܐ. ܐܝܬܠܢ ܐܬܚ ܕܝܢ ܚܕܬܐ. ܐܝܬܠܢ ܢܚܬܐ ܐܡܝܪܢ ܝܠܗ ܐܬܝܬܐ ܒܬܠܬܐ ܦܨܠ̈ܐ، ܝܠܗ ܢܚܬܐ ܕܡܛܪܐ ܘܢܚܬܐ ܕܬܠܓܐ ܘܐܝܬܠܢ ܢܚܬܐ ܕܡܛܪܐ، ܒܪܕܐ. ܢܚܬܐ ܝܠܗ ܐܝܡܐ، ܝܠܗ ܐܣܟܝܡܐ ܡܢ ܐܣܟܝܡܐ ܕܡܝܐ ܕܢܦܠܝ ܡܢ ܥܝܒ̈ܐ، ܢܦܠܝ ܝܠܗ ܢܦܝܠܐ ܡܢ ܥܝܒ̈ܐ ܠܫܛܚܐ ܕܐܪܥܐ. ܐܝܬܠܢ ܝܠܗ ܐܬܝܐ ܡܢ ܬܠܬܐ ܐܣܟܝܡ̈ܐ، ܡܛܪܐ ܘܡܛܪܐ ܡܘܓܕܠܐ ܝܢ ܬܠܓܐ ܘܐܝܬܠܢ ܒܪܕܐ. ܠܐܟܐ ܐܝܬܠܢ ܐܢܐ ܗܐ ܐܣܟܝܡ̈ܐ ܟܠ ܚܕ ܡܢܗ ܝܠܗ ܕܐܟܝ ܝܠܗ ܬܪܝܨܐ، ܬܪܝܨܐ ܝܠܗ ܡܛܪܐ ܡܘܓܕܠܐ ܐܝܡܢ ܢܦܠܝ ܡܛܪܐ ܒܬܪ طبقة ܡܢ ܗܘܐ ܩܪܝܪܐ ܪܒܐ ܟܕ ܡܓܕܠ ܐܗܐ ܡܛܪܐ ܡܢ ܗܘܐ ܡܥܒܕ ܥܒܕ ܠܬܦܪܝܬܐ ܕܬܠܓܐ ܢܦܝܠܐ ܬܪܨ ܓܠܝܕܐ ܐܝܡܢ ܕܗܘܐ ܕܪܓܐ ܕܚܡܝܡܘܬܐ ܟܘܦܬܐ ܪܒܐ. ܐܝܬܠܢ ܒܪܕܐ ܦܐܫ ܩܪܝܐ ܐܗܐ ܓܘܬܬܐ ܐܘ ܟܬܠܐ ܬܠܓܝܐ ܝܠܗ ܕܢܦܠܝ ܡܢ ܥܝܒ̈ܐ، ܝܠܗ ܢܦܝܠܐ ܡܢ ܥܝܒ̈ܐ ܒܪܕܐ، ܬܪܨ ܒܪܕܐ ܓܘ ܥܝܒ̈ܐ ܟܘܒܫܝ̈ܐ ܡܛܪ̈ܝܐ ܐܝܡܢ ܛܥܢܝ ܠܗ ܝܠܦܐ ܗܘܝܐ ܣܠܩܢܐ ܓܘ ܥܝܢ ܢܛܦܝܬܐ، ܢܛܦܝܬܐ ܕܡܛܪܐ ܥܠܝܐ ܐܢܝ ܕܡܓܕܠܝ ܗܢܐ ܢܛܦܝܬܐ ܡܝܝܐ ܘܬܪܨܝ ܒܪܕܐ. ܥܕܢܐ ܕܢܦܠܐ ܒܪܕܐ ܡܟܘܣܐ ܠܗ ܢܛܦܝܬܐ ܕܡܝܐ، ܝܥܢܝ ܠܐܟܐ ܐܝܬܠܢ ܒܪܐ ܡܘܕܝ، ܐܝܬܠܢ ܟܫܦܬܐ ܕܦܪܕܐ ܕܒܪܕܐ ܡܘܕܝ ܡܢ ܚܝܢܐ ܕܝܗ ܕܥܒܕ، ܚܙܝܬܘܢ ܐܝܟ ܕܝܬܘܢ ܚܙܝܐ ܓܘ ܕܐܘܐ ܐܣܟܝܡܐ ܢܦܠܝ ܐܢܝ ܕܡܡܛܝ ܢܚܝܬܐ، ܡܪܟܒܝܬܐ ܝܢ ܪܕܝܬܐ ܘܐܝܬܠܢ ܥܠܬܐ ܕܡܒܝܢܝ ܨܘܪܬܐ ܕܥܒܘܕܐ ܠܐܟܐ ܐܝܬܠܢ طبقة ܓܘܝܐ ܘܦܪܕܐ ܕܒܪܕܐ ܝܠܗ ܓܠܝܐ ܕܐܝܟ ܕܝܠܗ ܬܪܝܨܐ ܐܟܐ، ܬܪܝܨ ܠܗ ܐܗܐ ܕܐܟܝ ܐܣܟܝܡܐ ܐܝܬܠܢ. ܐܝܬܠܢ ܬܢܝܬܐ ܠܐܟܐ، ܗܠܒܬ ܟܠ ܚܕ ܬܢܝܬܐ ܕܟܠ ܚܕ ܣܗܡܐ ܝܠܗ ܓܕܝܡܐ، ܟܠ ܣܗܡܐ ܝܠܗ ܓܕܝܡܐ ܒܟܡܐ ܦܣܘܥܝܬ̈ܐ ܠܐܟܐ. ܐܝܐ ܐܠܘܢܩܝܬܐ ܝܠܗ ܩܐܠܘܟܘܢ ܝܠܘܦ̈ܐ. ܐܝܬܠܢ ܫܘܐܠ̈ܐ، ܫܘܐܠ̈ܐ ܗܠܒܬ ܐܟܐ ܓܪܓ ܐܚܬܘܢ ܗܘܝ ܫܘܐܠ̈ܐ، ܫܪܝܬܐ ܕܝܗ. ܠܐܟܐ ܐܝܬܠܢ ܫܘܐܠܐ ܩܕܡܝܐ ܝܠܗ ܡܢܗܪ ܣܘܟܠܐ ܟܠ ܡܢ ܡܣܬܟܠܢܘܬܐ ܕܐܬܐ، ܐܝܬܠܢ ܪܛܝܒܘܬܐ ܦܚܡܝܬܐ، ܠܘܬܐ، ܘܐܝܬܠܢ ܥܝܒ̈ܐ ܘܢܚܬܐ. ܫܘܐܠܐ ܐܚܪܢܐ ܝܠܗ ܫܘܐܠܐ ܕܓܘܒܝܢܐ، ܐܝܬܠܢ ܐܝܡܢ ܡܢ ܥܝܒ̈ܐ ܕܐܬܝ ܐܝܬܠܢ ܡܚܫܚܝ ܕܡܦܪܝ ܡܛܪܐ ܡܚܪܘܢܐ ܢܝܚܐ ܐܘ ܫܦܝܥܐ. ܐܢܝ ܡܢ ܕܐܗܐ ܥܝܒ̈ܐ ܝܠܗ، ܐܝܬܠܢ ܐܝܟ ܦܘܢܝܐ ܝܠܗ ܥܝܒ̈ܐ ܟܘܒܫܝ̈ܐ ܛܒܩܝ̈ܐ ܡܛܪ̈ܝܐ. ܕܐܟܝ ܬܥܒܕ ܪܛܝܒܘܬܐ ܦܚܡܝܬܐ ܒܟܡܝܘܬܐ ܕܗܘܓܐ ܕܡܝܐ ܓܘ ܗܘܐ؟ ܫܘܐܠܐ ܕܬܠܬܐ ܝܠܗ ܟܡܐ ܕܪܝܡܐ ܟܡܝܘܬܐ ܕܗܘܓܐ ܕܡܝܐ ܓܘ ܗܘܐ ܙܝܕܐ ܪܛܝܒܘܬܐ ܦܚܡܝܬܐ. ܫܘܐܠܐ ܕܐܪܒܥܐ، ܡܐ ܝܠܗ ܣܘܟܠܐ ܕܪܛܝܒܘܬܐ ܦܚܡܝܬܐ؟ ܦܚܡܝܬܐ ܟܡܝܘܬܐ ܝܠܗ 75 ܓܘ 100. ܡܘܕܝ ܝܠܗ ܡܥܢܝܐ ܕܗܕܐ ܡܢܕܝ؟ ܝܥܢܝ ܝܠܗ ܚܒܫ ܗܘܐ ܥܠ 75 ܡܢ 100 ܡܢ ܟܡܝܘܬܐ ܕܡܝܐ ܗܘ ܕܡܨܐ ܗܘܐ ܛܥܢ ܠܗ ܓܒ ܕܪܓܐ ܕܚܡܝܡܘܬܐ ܡܬܚܒܬܐ. ܫܘܐܠܐ ܕܚܡܫܐ، ܐܕܫܢ ܕܘܪܬܐ ܕܡܝܐ ܓܘ ܟܝܢܐ. ܝܠܗ ܐܝܟ ܕܡܘܒܝܢܐ ܠܢ ܫܘܪܝܐ ܕܐܗܐ ܣܗܡܐ، ܡܐ ܝܠܗ ܐܕܫ̈ܐ ܬܠܬܐ ܢܚܬܐ؟ ܝܠܗ ܡܛܪܐ ܘܬܠܓܐ ܘܒܪܕܐ. ܐܗܐ ܝܠܗ ܫܘܐܠܐ ܩܐܠܘܟܘܢ ܝܠܘܦ̈ܐ، ܒܬ ܦܝܫܝ ܡܘܢܗܪܐ ܓܘ ܕܦܬܪ ܕܝܘܟܘܢ، ܝܠܗ ܐܝܟ ܫܘܐܠܐ ܐܢܢܩܝܐ ܩܐܠܘܟܘܢ. ܒܬ ܐܬܚ ܣܗܡܐ ܕܬܪܝ.